ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ37. ܠܐ ܥܒܕܬ ܚܣܡܐ ܠܒܝ̈ܫܐ، ܠܐ ܒܚܠܬ ܒܥܒܕܢ̈ܐ ܕܥܘܠܐ. ܣܒܒ ܐܝܟ ܓܠܐ ܓܠܕܐ ܟܐ ܦܝܫܝ ܦܪܝܡܐ، ܘܐܝܟ ܝܪܩܐ ܩܝܢܐ ܟܐ ܟܡܟܝ. ܣܒܘܪ ܒܡܪܝܐ ܘܥܒܘܕ ܛܒܬܐ، ܫܪܝ ܒܐܪܥܐ ܘܪܥܝ ܣܪܣܬܘܬܐ. ܥܒܘܕ ܒܘܣܡܐ ܒܡܪܝܐ، ܘܒܬ ܝܗܒܠ ܠܘܟ ܡܛܠܒܐ ܕܠܒܘܟ. ܓܢܕܪ ܥܠ ܡܪܝܐ ܐܘܪܚܘܟ، ܘܣܒܘܪ ܒܝܗ، ܘܗܘ ܒܬ ܥܒܕ، ܘܒܬ ܦܠܛ ܐܝܟ ܒܗܪܐ ܙܕܝܩܘܬܘܟ، ܘܕܝܘܢܘܟ ܐܝܟ ܦܠܓܐ ܕܝܘܡܐ. ܫܠܝ ܠܡܪܝܐ ܘܦܘܫ ܒܗܝܒܝ ܒܝܗ. ܠܐ ܚܝܡܬ ܒܡܢܬܝܢܐ ܒܐܘܪܚܗ، ܒܐܢܫܐ ܥܒܕܢܐ ܕܦܠܡܐ. ܪܦܝ ܡܢ ܟܪܒܐ ܘܫܒܘܩ ܚܡܬܐ، ܠܐ ܚܝܡܬ ܐܚܟܝ ܠܥܒܕܐ ܒܝܫܬܐ. ܣܒܒ ܒܝ̈ܫܐ ܒܬ ܦܝܫܝ ܩܛܝܥܐ، ܘܣܦܪ̈ܢܐ ܠܡܪܝܐ ܐܢܝ ܒܬ ܝܪܬܝ ܐܪܥܐ. ܘܗܫ ܚܕܟܐ ܘܠܝܬ ܒܝܫܐ، ܘܬܚܡܢܬ ܥܠ ܕܘܟܬܗ ܘܠܝܬ ܗܘ. ܘܡܣܟܢ̈ܐ ܒܬ ܝܪܬܝ ܐܪܥܐ، ܘܥܒܕܝ ܒܘܣܡܐ ܒܒܘܫܝܐ ܕܫܠܡܐ. ܟܐ ܚܫܒ ܦܠܡܐ ܒܝܫܐ ܥܠ ܙܕܝܩܐ، ܟܐ ܚܪܚܟ ܥܠܗ ܟܟܗ. ܡܪܝܐ ܒܬ ܓܚܟ ܒܝܗ، ܣܒܒ ܚܙܐ ܠܗ ܕܒܬ ܐܬܝ ܝܘܡܗ. ܣܝܦܐ ܓܪܫ ܠܗܘܢ ܒܝ̈ܫܐ، ܘܡܬܚ ܠܗܘܢ ܩܫܬܝܗܝ، ܠܡܢܦܘܠܐ ܡܣܟܢܐ ܘܦܩܝܪ، ܠܩܛܠܐ ܠܬܪ̈ܘܨܐ ܕܐܘܪܚܐ. ܣܝܦܝܗܝ ܥܒܪ ܒܠܒܝܗܝ، ܘܩܫܬܬܝܗܝ ܦܝܫܝ ܬܒܝܪ̈ܐ. ܒܘܫ ܨܦܝܝ ܝܠܗ ܚܕܟܐ ܕܙܕܝܩܐ ܡܢ ܒܘܫܝܐ ܕܒܝ̈ܫܐ ܪܒܐ. ܣܒܒ ܕܪ̈ܥܢܢܐ ܕܒܝ̈ܫܐ ܒܬ ܦܝܫܝ ܬܒܝܪ̈ܐ، ܘܟܐ ܣܢܕ ܠܙܕܝܩ̈ܐ ܡܪܝܐ. ܟܐ ܝܕܥ ܡܪܝܐ ܝܘܡܢ̈ܐ ܕܬܡܝܡ̈ܐ، ܡܝܪܬܟܪܘܬܝܗܝ ܠܥܠܡ ܒܬ ܗܘܝܐ. ܠܐ ܢܟܦܝ ܒܙܒܢܐ ܕܒܝܫܬܐ، ܘܒܝܘܡܢ̈ܐ ܕܟܦܢܐ ܒܬ ܣܒܥܝ. ܣܒܒ ܒܝ̈ܫܐ ܒܬ ܬܠܩܝ، ܘܕܫܡܢ̈ܐ ܕܡܪܝܐ ܐܝܟ ܫܦܝܪܘܬܐ ܕܡܪ̈ܓܐ ܒܬ ܬܝܡܝ، ܒܬܢܢܐ ܒܬ ܬܝܡܝ. ܟܐ ܫܩܠ ܕܝܢܐ ܒܝܫܐ ܘܠܐ ܦܪܥ، ܘܙܕܝܩܐ ܟܐ ܪܚܡ ܘܟܐ ܝܗܒܠ. ܣܒܒ ܒܪ̈ܟܘܗܝ ܒܬ ܝܪܬܝ ܐܪܥܐ، ܘܠܝܛܘܗܝ ܒܬ ܦܝܫܝ ܩܛܝܥܐ. ܡܢ ܡܪܝܐ ܦܣܘܥܝܬ̈ܐ ܕܐܢܫܐ ܟܐ ܦܝܫܝ ܡܩܘܝܐ، ܘܒܐܘܪܚܗ ܟܐ ܒܣܡܐ ܠܗ. ܟܕ ܢܦܠ ܠܐ ܦܐܫ ܚܘܪܙܦܐ، ܣܒܒ ܡܪܝܐ ܟܐ ܣܢܕ ܐܝܕܗ. ܝܠܐ ܗܘܐ ܠܝ ܐܘܦ ܣܒ ܠܝ، ܘܠܐ ܚܙܐ ܠܝ ܙܕܝܩܐ ܫܒܝܩܐ، ܘܙܪܥܗ ܒܒܥܝܐ ܠܚܡܐ. ܟܠܗ ܝܘܡܐ ܡܪܚܡܢܐ ܝܠܗ، ܘܟܐ ܝܗܒܠ ܒܕܝܢܐ، ܘܙܪܥܗ ܠܒܘܪܟܬܐ. ܩܠܘܒ ܡܢ ܒܝܫܬܐ ܘܥܒܘܕ ܛܒܬܐ، ܘܫܪܝ ܠܥܠܡ. ܣܒܒ ܡܪܝܐ ܟܐ ܡܚܒ ܕܝܘܢ، ܘܠܐ ܫܒܩ ܠܛܒܗ. ܘܙܪܥܐ ܕܒܝ̈ܫܐ ܒܬ ܦܐܫ ܩܛܝܥܐ، ܙܕܝܩ̈ܐ ܒܬ ܝܪܬܝ ܐܪܥܐ، ܘܒܬ ܫܪܝ ܠܐܒܕ ܥܠܗ. ܦܘܡܐ ܕܙܕܝܩܐ ܟܐ ܗܓܐ ܥܩܠܕܪܘܬܐ، ܘܠܫܢܗ ܟܐ ܗܡܙܡ ܕܝܘܢ. ܢܡܘܣܐ ܕܐܠܗܐ ܓܘ ܠܒܗ ܝܠܗ، ܠܐ ܫܥܫܝ ܦܣܘܥܝܬ̈ܗ. ܟܐ ܨܝܕ ܒܝܫܐ ܠܙܕܝܩܐ، ܘܟܐ ܛܥܝ ܠܡܡܝܘܬܗ. ܡܪܝܐ ܠܐ ܫܒܩ ܠܗ ܒܐܝܕܗ، ܘܠܐ ܥܒܕ ܠܗ ܓܘܢܗܟܪ ܟܕ ܦܐܫ ܕܝܢܐ. ܣܦܘܪ ܠܡܪܝܐ ܘܢܛܘܪ ܐܘܪܚܗ، ܘܒܬ ܡܪܡ ܠܘܟ ܠܪܝܬܐ ܐܪܥܐ. ܟܕ ܦܝܫܝ ܩܛܝܥܐ ܒܝ̈ܫܐ ܒܬ ܚܙܬ. ܚܙܐ ܠܝ ܒܝܫܐ ܙܠܝܡ، ܘܡܦܬܘܝܐ ܓܢܗ ܐܝܟ ܐܝܠܢܐ ܩܝܢܐ. ܥܒܝܪܗ ܘܗܐ ܠܝܬ، ܘܛܥܐ ܠܝ ܒܬܪܗ ܘܠܐ ܡܫܟܚ ܠܗ. ܢܛܘܪ ܠܬܡܝܡܐ ܘܚܙܝ ܠܬܪܘܨܐ، ܣܒܒ ܕܐܝܬ ܚܪܬܐ ܠܐܢܫܐ ܕܫܠܡܐ، ܘܥܘܠ̈ܐ ܒܬ ܬܠܩܝ ܡܚܕܕܐ. ܚܪܬܐ ܕܒܝ̈ܫܐ ܒܬ ܦܝܫܐ ܩܛܝܥܬܐ، ܘܦܪܩܬܐ ܕܙܕܝܩ̈ܐ ܡܢ ܡܪܝܐ ܝܠܗ. ܗܘ ܝܠܗ ܩܠܥܝܗܝ ܒܙܒܢܐ ܕܥܘܩܢܐ، ܘܟܐ ܗܝܪ ܠܗܘܢ ܡܪܝܐ، ܘܟܐ ܦܨܐ ܠܗܘܢ. ܟܐ ܦܨܐ ܠܗܘܢ ܡܢ ܒܝ̈ܫܐ، ܘܟܐ ܦܪܩ ܠܗܘܢ، ܣܒܒ ܕܣܒܪ ܠܗܘܢ ܒܝܗ.